ଅଛନ୍ତି ଦେବଗଣ। ଆଜ୍ ପାଇଯାଇଛୁ ଯେ ଇତାର ମୂଲ୍ୟ ଆମେ ନାଇଁ ବୁଝବା। ପାଇଯାଇଛୁ, ଇତାର ମୂଲ୍ୟ ନାଇଁ ବୁଝବା। ଦେବତା ମାନେ ବୁଝୁଛନ୍ ଇତାର ମୂଲ୍ୟ କାଣା ଯେ ଭଗବାନକେ ପ୍ରାର୍ଥନା କରୁଛନ୍, ପ୍ରଭୁ, ମର୍ତ୍ତ୍ୟମଣ୍ଡଳରେ ଭାରତ ବର୍ଷ ଥି ଆମକୁ ମଣିଷ ଜନ୍ମ କରି କରି ଦେ, ଯେ ସତ୍ସଙ୍ଗ ଥି ବସି କରି ତୋର ନାଁ ଧରି ପାରମୁ। କିନ୍ତୁ ଦୁର୍ଭାଗ୍ୟ, ଜଙ୍ଗଲଟେ ଦେଇଦେଲା ରଜା, ଚନ୍ଦନ ଜଙ୍ଗଲଟେ। କାଁ ଯେ ଲାଗି କାଠ କାଟି କରି କୁଇଲା ବନେଇ କରି ବିକସି ବୋଇଲା ଯେ ଚନ୍ଦନ ଗଛ ଦେଇଦେଲେ। ଇଏ ତ ବିଲ୍ଡିଂ ବନାବା ବୋଇଲା। ହେଲେ ଯେତେବେଲେ 2 ବରଷ ପରେ ଗଲା, ଦେଖଲା ବେଲକେ ଚନ୍ଦନ ବନ ସରିଗଲା ନ, ଯେନ୍ କୁରିଆ କେ ସେ କୁରିଆ ଜଙ୍ଗଲ ଥି ଅଛେ। ବୋଇଲା, 5 ଏକର ଚନ୍ଦନ ବନ ତୋତେ ଦେଲି ଆର୍ ଫେର୍ କୁରିଆ ଅଛେ ଟା ଯେତେବେଲେ ବୋଇଲା, କାଁ କଲୁ ରେ ଯେତେବେଲେ ବୋଇଲେ ରଜା, କାଁ କରମି ମହାରାଜ, ସେଟା ନୁରି ନୁରି କରି କାଟୁଥିଲି ଆର୍ ପୁରଉଥିଲି, ଇଟା ଯେନ୍ତା ଦେଲେ ତ କାଟି ଦିଏଁ, ପୁରେଇ ଦିଏଁ ଆର୍ ଗୁଲିଆ ବିକି ଦିଏଁ। ଆରେ ମୂର୍ଖ ବୋଇଲେ, ଚନ୍ଦନ ଡାଲଟେ ଧରିକରି ଯା ତ ବିକବୁ ଯେ କେତେ ବଣିଆ ମାନେ ମାଗବେ ଯେ ଦେଖବୁ ବୋଇଲେ। ଚନ୍ଦନ ଡାଲଟେ ଧରିଗଲା ଯେ ଜନେ ବୋଇଲା 50 ଟଙ୍କା, ଜନେ ବୋଇଲା 500 ଟଙ୍କା, ଜନେ ବୋଇଲା 5000 ଟଙ୍କା। ବୁଆ ବୋଇଲା, କାଁ କରମି ବୋଇଲା। ଡାଲ ଗୁଟେ ଯଦି 5000 ଟଙ୍କା ହେଲା ବୋଇଲେ ଚନ୍ଦନ ବନ ବିକିଥିଲେ କେତେ ଟଙ୍କା ନି ହେଇଥିତା ଆର୍ ମୁଇଁ।